ช่างเบมดำคริสต์มาสมงสรงลาทูดาเดนิทาชลัมเกรมงคานะมาทีดบูช่างมงคาตะกูทุดนิเซชงสิเคนีชัมเซติสิคุรูลัมเยเนมานานีกูตะบานอเวเยซูนเวยังเคนีบงอามีเคเนมานานีกูอีอคีซอรีอังเมพังสนะนานะดาวิพลีพลาเพเอတခြားအစားရှာအဝါအေယေဆုနချမ်ဆန်ကောငါမီမေဖန်မေမဖေနီကအန်ယန်ဆန်တီရာအိခန်ယေဆုအီအန်နီဆန်ယာလုံငါယဝဒါငိုအေဝါနာအခမ်ရှိမဝါရုနိုအေအန်နီလငါအီအန်ဆန်အခန်ဖေအားခမ်ရှိအေဝါအသနိုအေဝေခန်အန်နီလငါနေဆန်အန်ငိရှုမောဆော်ရီနာနီလငါအေခမ်ရှိဒူတီတချာနာနီတဖတ်လေအီယာတာရှိအာလိုအေဝေခတ်အန်နီလငါနေဤယံလုံးငါယေဆုဤအန်နီလငါဆံခမ္နာတခါမောနယာဒေအပနမ်ရှာထရာခါဂုဆံဂရှမဒအေအာလိုအေဤဝေအန်နီဘုံငါမီနဝေမုံမုံခပ်ထအန်ဒဂုံတရှံဘူအာမုံခါသာရှင်ဝေဂုအရမတမ်ထဂရေမုံစရုံလာထူတာရှောင်းပေဆံဝါ